ገበይ ሰኔት ምሕረ መፋህመት ወዕረ። ማውዝ ዲበ ዴና። ህዳይ ወስማያት፣ ዔማት ለውቀት ወሐያት። ዳዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድጉም ወሐኳኪቶ። መሳክርክር፣ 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 መሳክርክር። ትምኔት፣ እለ ያምሊ። ሳልማ በዴት ምኒና የአማላ ወዴት ሕሻ። ኬን ቤለ ረቢ ርንከረ። ሰልማ ለትሓገለቱ ረቢ ሀበዩ እግል ተአምር መድሑርቱ። ትምኔት፣ ወዴት ተኪ። ሳልማ ጻዕዳ ልባ። መትሄጅካይት ወመገየን ሓይት ተማም ሕሻኪ። ሰልማ ጥሩቅ ንሳላ ወህልፍትት ገብአት። ምት ወዴ ወምት በልስ ኢተዳውሪ። አነ ህግያሃ ኩሉ ረእሱ እግል እስማዕ ይሐዜኒ። እለ ፈታኒት አፍ ጭንረዐት ድቦ ትርኤ ምን መን ተሐይስ? ትምኔት፣ እለ ሰልማ ሚ ወዴት ተኪ እፈ ኩሉ ልደመልክ ዲበ? አነ ውተት በአስና፣ ሐቴ ይትሓደግነ ቀበተኒ ወምስጢሬ ቀደም አዳም ዳገመት። አስተግፊሩላህ አልዓዚም፣ ናይ እለ በኑት በስ። እግልዬ እት ቀደም አዳም ገበይ መላብስ ኢተአምር ወገበይ ምክያጅ ኢተአምር ቴለተኒ። በዐል ሚታ፣ በዐል ሚታ ዐደድ እሊ ትቀበኒ ህታ መአንገዳይት እላ። ትምኔት፣ ከፎ ትረክቢ ህሌኪ? ሰልማ ምስልና ይህሌት ሰብር ውደይ። ወሐር እለ ሰልማ ዲብ አሰር ገለ ምን ኢትብለኪታ፣ ሳክት ኢትብለኪታ። እንቲማ ህዬ ሳሩክ ዎሮት ናይ ዕየር ላክፈት ዲባ ኢትግብእ በስ። ሳሩክ ልሸውጥ ጠበሊ። አነ ሐቴ እንዴ ኢብለ ሰልበጠት ዲብ እግል ተአምሪ። አነ ግረ እለ ወሐቆ እለ ምስል ሰልማ ሐቴ አለብዬኒ። እት መሕበረ ይመጽእ ወእት መሕበርዬ ይትመጽእ። በስ አድሐ ጻዕዳ ስለኪ ኢሌካን። እወ ለአስተቅፍሪ። መርገም በዐል ቃብል አለባ እት በዐላ ተቃብል ቤሎ። ህታመ ጅምልት ኢኮን፣ ላኪን ልበ ላታ ጻዕዳ ቱ በስ። ጻዕዳ ኢተካይድ በሊ። እለ ጭንጫይ መረቅ ተ። ሳክት ትሄረር እግል ተአምረ አምረታ ይህሌኪኒ ሰልማ። ትምኔት፣ ትምኔት፣ ስምዒኒ። እንቲመ ተበዝሕዩ ህሌኪ። ሽንርብ ወመፍቀዕ ዲብ ሕድ ለወዴመ እክል እሊ ኢልትደመል። ኬን በሊ፣ እብ ቅሎ ወቅርጡጥ ኢትትበአሳ። እላ አነ እግል ርአያ ይሐዜ ወስሜታ እግል እስማዕ ይሐዜ። በስ ኬን ቤለ ምኝ። እንደ ትምኔት፣ ነብረይ፣ ሕዝት ብዝሕት ሐቴ እንዴ ኢትቢላ ተሃጌተኪ። ተሃጀክና ወትበሀልና፣ ላኪን ለህግያ ሳክት ተዕደድ እለ ለተበጽሕ ኢኮን ንብለኪ ህሌኮ አነ። ክንደ ሚተ? እሊ ብላይኪ ምን መትሐፍ ለመጸ መስል ሞዴሉ ገዲም ቱ ወኢቤላ። እግል ምትሰሐቅ ሌኪ። ወሐሬ ህተ ተቀደም ለአንስ እንቲ ሞዴላት ናይ ልባስ ኢተአምሪ ወመክያጅ ኢተአምሪ ቴለኒ። ወሐሬ ለአንስ ኩለን እብ ሰሓቅ በረሺ ገብአየ ዲቤ። አንያበን ልትከፍከፍ በል ለአንስ እሊ። ትምኔት፣ አወል እግል ክእኒ ትበለኪ ለባብ ኖስኪ ፈትሐክዩ እግላ። እባ ግብአት ትግበእ ህዬ ክልኢትክን ከልጣኒን ህሌክን። አዘ በስ ተዓረያ፣ ተዓረያ። እላ በዐል ተሓቲት ተ፣ ኩሉ ረእሱ ምስለ ይትዓሬ። እሊ ሰሓቀይ ትርአይ ከብደ ጸላም ተ፣ በሪአት ኖሸ ትምኔት እግል ተአምሪ። በስ። ስምዒኒ ትምኔት። በራአት እለ ሐኮ ገብአት፣ ለአካየ ደሚር ህዬ ከፎ እግል ልግበእ ቱ? ጁከት እለ ሰልማኪ ወዐል እባ። እንቲማ እግለ ተሊሌኪ መስለኒ ደሐን ቱ። አነ ሐምቅ ዛቱ ለእግልኪ ልእዳግም። እስከ ደሐን ወዐሊ። ትምኔት፣ ትምኔት ንዒ ረቢ ፍርሂ ንዒ። ምትረክበኪ ህሌት። ሄያ፣ ለሴት ምጀረ ዲብ ሀሌት፣ ንህብ ከፎ ነክሻታ። ብላይኪ ምን መድሐፍ ለማጽእ መስል ትብላ። መንኮር ትልላተ። ወሐኮ እለ ሐተ ይቤላ ትብል። ሼኸሱብ፣ እንተ ወሃሽሞ ደቡካ ሐዳር፣ መርአያ ይቀርሐትኩም ከበስኩም ሰማዕኩ አማንቱ። ወላሂ አቤክሜ ለሃሽም በዲርመ ሕና እንሳይሮ እንከሎ እንዲኮኑ አዳም ለነብር ምስሉ በሸር ይኮኒኑ ኩሉ ኩሉ። ሃሽም ርኤካ፣ ሃሽም አምበል መትፎፋት ወመፈስሖት፣ በደት ሐተ ተወኪን አምሩኑ። እንተ ገለ ብህሉ እዩ ዘለ በስ። አቤክሜል፣ ሃሽም እንቱም ሰኒ ኢተእምሮን ጅወቱ። ሕና ነእምሮ። ሃሽም ነሳብ ወበዓል መሻክል ወበዓል አከርቱ። በስ። ሃሽም አምበል እለን ክለ ተወክለ አሰአልኩካ፣ ሐተ ምሽከት አለቡ። እንቱም ክለ ተወከ አምራምቱም ነህሌኩም፣ ሕና ምእት ተወከ አምራምቱ ዲብ ሕና እንከሎ እነብር ምስሉ ነብር ነበር። ቦ፣ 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 ቦ። ሃሽም አምበል አማን መትሃጋይ ወብቀድረቱ ኢመትነፍዖት ሕና ሐተ ኢነአምር ዲቡ። ላኪን እስምዓኒ፣ እንተ ዲብ ሃሽም ትደመል አለብካ፣ ወሃሽም ዲብካ እግል ትደመል አለቡ። ሐው እንቱም ወምስል ዐቤኩም። ተዓረው፣ ተዓረው ጠያቡካ፣ ተዓረው ልከይም ቤሉ ድመሉ አከጀል። በክሜል፣ አና በሪእ ሰበት አና፣ ከም መረት እግል ተዓረ ምስሉ ጀረብኮ ህቱ፣ ላኪን በዓል አከር ሰበቱ፣ አባ እየትሐለልኮም፣ ምን ውደ ምኑ ወኬ። ሼኸሱ፣ ሕድ ቃውያም ንሕና። ውላድነ ሰበት እንቱም፣ ሰኒ እንደ ወዴና ነአምረኩም። ሃሽም ህዬ ህጊ አማን ልትሃጌ። ህጊ አማን ተሃጌከ መስለኒ። ህጊ አማን ህዬ መራርተ። ህቱ በዓል አማንቱ ትብሎ ሐቆ ህሌኩም ከትሽዶ እግሉ። ለበዓል አከር ወበዓል አከይ ደሚር ወሐሳይ አናቱ በህለትኩም ትመስሉ። ኢፋለች፣ ኢፋለች፣ አነ ከምሰሉ ብዲ ሌኮን። ሑካቱ ወድ ሐዳርቱ ጹር ወክህሉ ብለካ ሌኮን። አነ በለት ሐቲ ይቤ። አና ክምሰል ላሉ ትብሎ ህሌኩም እንደ ሐሰብኮ ሑድ ይክሀልኮ። አዘ ላኪን ሐድ ሰበት በጽሐ ዲቤ ወሐድ አብጽሔኒ እግልዬ አነ ከለስኮ ምኑ ከሌኩ። ኢፋልካ፣ ኢፋልካ ሼኽ፣ ኢፋልካ ሼኽ ሱብ ወልየ፣ በእስ ወድመል ረቢ ይፈትዩ አዳም፣ ኬን በሉ፣ ተምሰል ይበል ኑስ። ዮም ህዬ በየ መጸት እለ ሾሸና ብለ። ምን ገብእ አመትለ? አላ፣ እለ ሐቼ ትምኔታ። እሳለማ፣ ያ፣ ያ፣ ያ። ምስ ምሳ ኦሮት ይትሕዘ ዲቤካ ብዳመት አኪ ሀገ ግን ታገ ምን እሸንከ ምና ለሐይሰኒ። እብ ረቢ ጽባሕኮምና ሸራሪት ቄቀም። አላ፣ ላኪን ሄኒ፣ ሕዶት ካበርና ወገበይ ወተሓወልና። ያ፣ ሰሩ ለአዳም ሄት ካበርካሁ ገብእ፣ ሸር ሌጠ ጀልብ ዲብካ ህላ። ኩሉ ረእሱ ገጻ እግል ርአይ ሐዜ። አስክ ምዶል ላኪን፣ ያ፣ ህታማ ተሓባአት። ያኸ እሊ ሞዴክ ንቤላ እግል ሰአለኒ ቱ። ያኸ አነ እብ ሻም ምን ቀረብኩ ይፈትየኒ ወይልፈመኒ። ወከም ሕድ ምን ከደምኮ ህዬኒ ኩሉ ረእሱ ይለሐምደኒ። አዘ በስ ከም በዲረ ሸባብ እግል ልግባእ እግል ይኮነኒ እግል ርኤኒ ቱ። ነጃት። ነጃት። ሚ ትማለ እንቲ ገጽኪ ዮም ክምሰል ደብር አለቡ ምን አግማምአ ደሐንቱ? እምበለትካቱ ደብር አለቡ። ወሐር ሄን አዳም ዲብ ደብር ትወሰፍ። ዳለ በለቼ ለደብር አለቡ ርኤኪ። እምበል እበን ክቦ ወዲብ ረስሐት ክሙር ሐበት ኢተለቡ። ወላመ ስሜት ለአለቡ ትብል ርኤኪያ። በስ እበ እበን ፋግር ክምሰልተ አነ ሸክ ቢ። ሃሽም፣ ተዓይረኒ ከም ህሌካ ልፋሀመካ አለ? አነ ተዓሪ አልኮኒ፣ ወስፍ አልኮ። ወሐር ነጁ ርኤኪ፣ እሊ ገጽኪ ኢተክሙምሱ ቡኒ። ሰሐቂ፣ ለወቂ። አምር ሌኪ፣ ዶል ትሰሐቂ ለግርመትኪ ዝያድ ትርኤ። ሃሽም፣ ሰሓቅ ናይ መጸኒ ኮፎ እሰሓቅ። ወሐር ሄነ አነ በርናምጅ አለብዬ ምስልካ እግል እሰሓቅ። ወለት ዐመት፣ ሰሓቅ ወብካይ አወል እብ በርናምጅ ኢመጽእኒ። ተአስሕቅ ርኤኪ ምንገ ትሰሐቂ ወተበኪ ርኤኪ ምንገ ትበኪ። ሸሊላ እምበል ወርዶ ኢልትገደል ቀዲታ ቀዲት ጸላም ሳፍየ ሰንደል። ሸሊላ እምበል ሃሽም፣ ወርዶ። ሃሽም። ናይ ቀደም ማለ ህደግት ክል ርእሱ ምን እዜኒ ጋይስ ኢላ ንግት ተአምር። አዘ እግል እሰሓቅ እግልካ ወምስልካ እግል ተዓሬ ኢትትዐብኒ፣ ኩሉ ረእስ አለቡ ነጃህ። ወለሕላየቼ ዐጅበተኪ ሽውየ ነጀ። ምሽ ክትዕጀበኒ ሃሽም። ለክርንከ መረ ክፍእ ሰበት ተ፣ ምን ኩሉ ሕላይ አምሸገተኒ። በስ። አይዋ። ክፍእ ክርን ምሽክለት አለቡኒ። እበ ክርንቼ ለግርም ኩሉ ሕላይ ክምሰል ፈቲ ግዴኪቱ። ዘበ ሰኒ ስምዒኒ፣ ሰኒ ስምዒኒ። ኡፍ፣ ሃሽም፣ ሃሽም። ረብሸኒ ከም ህሌካ ልፍሀመካ አለ። ሸሌላ እምበል ወርዱ ልንቀዱ ተቀድስ ጸላም ደቂ ሰንደል። ሸሌላ እምበል ወርዱ ልንቀዱ ተቀድስ ጸላም ደቂ ሰንደል። ስምዓኒ፣ እለ ሕላየት እለ ህይ ናይ ምዶል ሕላየት ተ? እለ ሕላየት ናይ ዮም ምዕል ወናይ እለ ኢነት። ሀደፍ ህይ ርሳለት፣ ርሳለት። ናይ ምን ርሳለት? አወል እኪ እግል አሰቅ፣ ወእግል አትፋገዕ፣ ወእግል ተዓፊኒ ነጁ። ሃሽም፣ እንተ ተዓየርከንስ አዚ ሳምሒን ትብል ሌካ፣ ኩሉ ረእስ አለቡኒ ስምሓ። ጽንሒ፣ ጽንሒ፣ እለ ምን ገብእ ሐቆ ብል፣ እበ ሐቆ ይሰኔት እኪ፣ እበ ናይለ ከራይ ስታይል እበ እግል አምጽአኪ ቱ። ሸሌላ እምበል ወርዳ ኢልትቀድል ቅዲታ ቅዲ ጸላም ደቂ ሰንደል ወያይ። ሃሽም ከፊካ፣ ከፊካ ሰማሕኩካ፣ ኸላስ ከፊካ። ተማም፣ ተማም፣ ወላሂ ነጁ ሐሊብ ስተይ። እዘ ርኢኪ፣ እብለ መናሰባት ናይለ ዕሬና፣ ዮም ሱግ እንደ ጊስኮ ድራር ተማም ነደረ ትመስል። ሽክረን ሃሽሚ። ላኪን አባን ተሓይስ፣ እንተ መረ ሕፉን እንተ። ወጊያካ ተትሓርቅ። ላኪን በርእ ሰበት እንተ መረ ፈቴካ። ወሽክረ ምን ቀጽ ምን አፍከርከኒ። ወብልዓክስ ሄን ምን አሳዕከኒ ሃሽሚ ሐውየ። ተማም። ሐሊብ ስተይ። ያኸ አዳም ምስለ ሐቆ ሀላ፣ ላጥዕም ወለአመርር፣ ወልበስ ወለተዓረ። ላኪን ለበስ ምድር ኩንትራትሽ ኮኒን፣ ዮም ትበስ፣ መጀር ተተዓረ። አባንካ ሃሽሚ ሐውየ። ግለ ለአምረ ወለቀድረ ርኤካ፣ ስማሕ በስ መስል አለቡ። በስ፣ እዛ ጋጽና በዳም ደብረ አለቦም ወድዩ። ሓዳር። ገለ እሊ ብሩር እሊ ጋይስ ዐልካ። ዛልም ቱ። ወላሂ መለይ በስ ምን እመጽእ ክልኤ ሳምን ዋደ ህሌኮ እንዲኮን ዲቡ ተህሌኮ፣ ዲቡ ተህሌኮ በስ ያነ ዝላሙ በስ ግድዕት ዐለት ሌጠ ግድዕት። ወላሂ ለአዳም ርኤካ፣ ረቢ ትኼድ እብለሱ እንዲኮን፣ እድመል እት መጋደበት ጠሎቅ ሀለ። ረቢ አልባብና እንዴ ለህበነ በል በስ። ያረይ በስ እለ ሰኒ አማንተ ስብሓን አላ ቃድር። እለ አዳም በስ ዮመተ ያኒ እት ኢናፍዕ ሓጃት መትአታል ወመትጋዳብ በዝሐ። በዝሐ ክሚል በዝሐ። አማንካቱ። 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 እስማዕኒ ሓዳር። እሊ ሼኸ ሱግ ወሃሽም ዋልካ እስከ ዑርያም የለው። ወሼኸ ሱግ ለሃሽም ዋልካ አንጃቡ እንደ ናክሻ ትህ ልብል ትርኤኩ። ስብሓን አላ ቃድር፣ ስብሓን አላ። ወላ አነ ሐተ ዳሊ ዐልኮ ክሚል፣ ሐተ ዳሊ ዐልኮ። ላኪን አደ በስ ያኒ ለመትነዋናዮም ምን ሕድ፣ ለመትነዋናዮም በስ ልብ ካሩ ለህሊኩ። እንተ ዳሊሁ ዐልካ። አነ ዳልዮም ይዐልኮን ሼኸ ሱግ አሰሌኒ። ወተዓረው ንቤሉ ህዬ፣ አበየ ኩል ርእሲ ኢተዓረብ የለ። ካገለ ምነ ህግያሁ፣ እሊ ሼኸ ሱግ ምነ ህግያሁ፣ ያኒ ለከለጥ ናይ አዩ ምኖም ትትብል? ወላሂ እተ በአስ ላቱ፣ ኦሮ ተከናይ ከለጥ ለህለ እግሉ። እተ ድመል ወኢመትዓራይ ላኪን፣ ሼኸ ሱግ ለእከ መስል ይቻል። ስብሓን አላ ቃድር። ወገለ ያኒ ንኢሽ ዐባይ ህቱ ሚ ቤሌኒ ልብል? ላቱ ብዙሕ ልብል። ፎፈለ እቼ ወቃቤኒ፣ ክነ ቤሌኒ ብዙሕ ቱ ልብሉ። ቤለዩ፣ ቢቤለዩ፣ ረቢ ደሊ። ወላሂ ሃሽመ ጅሙል ኢኮን ክሜል። ጅሙል ኢኮን፣ ኢፈርህ ወኢከጅል ወተፉ ለመጸቱ ወለትርኤቱ ልብል ወበስ ያኒ እለ ህሌት እቱ። ላኪን ለሰኔቱ ሚ ቱ መስለካ? እት ከብዱ ኢጸብጥ ወኢልደመል። አደ ሕነ ምግል ኒደ ወል ክልኢቶም ውላድና ቶም ሐው ቶም ወተኦሮ ሽፍር ነብሮ ህሎ። ሕነ በስ እግል ነትዓርዮም ቱ፣ እግል ነትዓርዮም ቱ። አነ ላኪን አዘ ቀደም ለሀ ወለሀ ለመውዱዕ ሰኒ እግል እፍሀሞ። ለሃሽም እንደ ረከብኮ፣ እግል እትሃገዩ ወእግል አፍህሙ ወእግል እፍሀም ምኑ ቱ። ግሩም። እስማዕኒ፣ እስማዕኒ። እሊ ወድ ፍጉራይ መርኤካ፣ ጀፈር ሀበዉ ምግብ ሐዘ ገብእ መሰል ይቻለ። እቱመ ርኤካ፣ እት ተሰርፋቱ ወእሱብ ሂጋሁ እግል ልደገግ ሀለ እግሉ። አነ ከይ ሂገ ልትሃገ ሰማዕኩ። ደሐን፣ ደሐን ክሜል፣ ደሐን። አይ ሺእ ዶል ማጽእ ሚ ቱ መስለከ እብ ሰብር ወእብ ዐዳለት ርእየቱ ሰኔት ተ። አዜ ሕነ በስ ያኒ ሌሀ ወእለ እንደ አዛምነ ምነ ክሜል ሑይ። ሕነ በስ ያኒ ሒለትነ ዲበ አትዓረዮቶም ኒደ። አማንካ፣ አማንካ። አይዋ። በስ ረቢ ልስዴነ። በስ። ረቢ ልስዴነ በስ ነትዓርዮ። ህተ ትሐይስ። አይዋ። ህተ ትሐይስ ክሜል። ነጃት ወለቼ፣ እንቲ ዳርሰት ወፋህመት ሰበት እንቲ፣ ምን ሰልመ ደገግም ያነ። ሚ? ሰልመ ምን ገአት ሐልተ? ሕትና ተማሚ። መለክ ልሕተት ተበሊ። እላ ሕት ለይገብአት አዳም ምን ህግያሃ ልትሐተት አላ። ንሳላ ስም ገብአ ነጃት። ኣላ ሓልቶ። እሊ ኩሉ እቢ እብ ሰበብ እታ ህዳይ ናይ ዓድ ኪዳነ ለትበሃል ክናሆቱ። ለምዕል በስ ክልክን ክልአትክን ክተአምሪ። ወለ ክልአትክን ሄኒ ሌለት በስ ጋር ትለዓላ። ወተሓፈንክን። ወእንቲ ሄ ምና ተአክበስ። አና በአስ ሐቆ ጀብረውኒ ዲቡ ምን ኩሉ እግሉ አምር። ጭፍርየ ለገድእ ደምቀቱ እፈቅዕ። እድንያ ኣብ ስደት ትነብር ሓልቶ። እንደ ርሄካ ሳምሕ። ወገለ ህየኒ እንደ ትከይድ ትነብር በስ። ሰልማ ላኪን ለላሕተርማ አዳም ይትፈቴን። ብልዓክስ ለባህድላ አዳም ትለትፈቴ። እቡት አነ ህየ ሐቲ ህግያ ከም ለክፈትቼ መጅሙዕ ህግያ ለሀብክዋ። አዜማ ምስላ አምባል በአስ ወአከር ሐቲ አለብየኒ። ሐልቼ ትምኔት። አከር ወአተል ሐቲ ፋይደት አለቡ ግተአምሪ። ንሳል ለአክያ ንሳል ለአሰንያ። ወእንቲ ሄኒ አከር ወድመ ልብኪ ይትሄቦኒ። ስማዕ ፍተ ይብለክ ሌኮም ትገብሌክ። ከምሰልየ መሳምሕ ወአባይ እኪት አለቡኒ። ላኪን ሐቲ መረት ሐቆ ትከማህኮ አጊድ ይአቀብል ንግል ተአምሪ። አዘ ነጃት ወለቼ። ብዕድ ድግም ወህግያ ትትሃጀጊ ምስልየ ገአክ ምን ገብእ ሐባብክ ዐሸራ። አማ አብ ሰልማ ገአ ምን ገብእ ላኪን እትለ እክል ስትሌኮ አነ። ማይክ ስተይ። ይማ። እሊ ሼክ ሱግ ለአያም እሊ ቴቶ ፍግረት ትረአይ ህሌኒ። ሚ ገብአ? አለ ሃሽም ወልየ ጻዕዳ ልቡ። ኩሉ ክም ልብካ ወቃልብካ ምን ገብእ እግልከ ገዳምከ። አወል አሚን ይማ፣ ላኪን ኢፈምኮከ፣ አነ ክሱስ ናይ ሼክ ሱግ ትለሰልኮኪ። ሼክ ሱግ ለጋብእ ሀለ አለቡ። ለአተ ወፈግር ሀለ። ላኪን እግልካ ልትአተል ወምን ሽፍርካ ልትዋነነካ ሀለ። ድበሉ ረአይ። አነ ዲብ ሚ ልትአተለኒ ወዲብ ሚ ልዳመለቼ ይማ። እተ ዶልነ በእስነ ጠብዓን። ወለቀለጥ ከማን ምነ ዐለ። ወከላስ፣ አናመ እተ ዶሉ ለትወጅቡ መዓመለት ሀብኩ ወከልሰ። ህቱ ላታ ከላስ አለቡ ገዳምከ። ለህግያ ለአያም ቴልካሁታ፣ እስክ እለ ዮም ልትገረረ ወትህ ልብል እበ ሀለ። ወትዘለምኮ እንደ ቤለ ዲብ ብዝሓም እሎም ዲቦም ጠርዕ ሀለ። ከክመ ዲብ ብዝሓም ሸቄ፣ ለምሽክለቱ ምስልየ ተማመ። ሐቆ ምሽክለት ህሌቱ እግሉ ምስልየ እንደ ትገሰ እግሉ ምሽክለቱ ኢለሐልል። እለ በዐል አከይ ደሚር ሰበት ገብአ ኢወድያ፣ ኩሉ ርእሱ ኢወድያ። ከጠይብ ይማ፣ ህቱ ሐቆ መረ ሰምዐ፣ ለአነ እንደ ገሰይኩ ምስሉ ዐፈ ምንዬ ይብሉ። አበደን፣ ከረ ሼክ ሱግ፣ አድግ ለወዴከ ዕዛፍ ደዩ ተ ለምስሎም ገይስ። ገጽ ኢተቡ፣ ሪሕ ይሀለ ምን ገብእ ገዳምካ፣ ምነ ገጽካ ህቱ ልትነወክ በስ። ደሐን ደሐን ይማ፣ ሕነ ኢናፌዕ ክላፋት እቡ እግል ልቡ ለጃርሕ ገግግ እንታገዩ ይንሐዘይኒ፣ ወተ ክምሰልዎ ምን ሽፍርነ ገዓዝ ይንብሉኒ። ምስል ወቅት ላኪን ኖሱ እንደ ፈህመዩ ሳምሑኒ እግል ሊበል ቱ። አመ ላኪን ሸረፍየ ተዐደ ምን ገብእ አስናስ ግበስ ምስሉ ተነ። ሃሽም ወልየ፣ በደል እት መሻክል ተአቴ፣ ጀማልካ ጽበጥ ወትራየሙ፣ በስ ትራየሙ ኬን በሉ። ላኪን ይመ እት ኦሮ ሽፍር እንደ ነብር መዳማል ሰኒ ኢኮን። በስ እላ ለአብለካ ሌኮ ውደ ገዳምካ። ኬን በሉ መንካ። ኬን በሉ። ስምዓኒ ሼከሱ፣ አነ እሊ ሃሽም ኢከልጥ እብለከ ይህሌኩ። እት አፉሁ ለመጸቱ ክም ልብል ወእት ዋረዮት ወበአስ ከምሰል ሸፍግ አምር ህሌኩ። ላኪን ለሰኔቱ ክሉ ረእሱ ያኒ እት ከብዱ ይጸብጥ እባሁ ልትረስዑ። አዘ እንቱም ያኒ ተዓረው ጣየቡከ፣ ተዓረው ምን በስ ትትረከብ አለቡ። ሐረ ህዬ እንተ ወሃሽም ምን ሐተ ከብድ ምንመ ኢትፈግሮ፣ ምን ሐው ወለዐል እንቱም ጣየቡከ፣ ምን ሐው ወለዐል። ኦጌ ሐዳር፣ ሃሽም ክም በዲሩ ይሀላኒ። አደቡ ትቀየረ። አነ ክማ ለትብሎ ህሌኩም፣ እግል እትዓረ ምስሉ ብዞሕ ጀረብኮ፣ ወበስ ገበይ ከልኤኒ። ወተዓይሬኒ ወዋሬኒ። አነ ሄኒ ለመሻክል ዝያድ ሕኔት ለዐቤ ወክመ ናዩ ሕኔት እነሲ፣ በስ ኢሪም ምኑ ወጀማሌ ሒፍዝ። ከእሊ ሐል ኢኮን ጣየቡከ፣ እሊ ሐል ኢልትበህል፣ እሊ መሸናክ ቱ። ለሐል ለዳእም ለልትበህል ህዬ፣ ለመሻክልከ እሉ እንደ ፈረከ፣ አክላጥከ አምሮት ወመትፋሃም ቱ። ሐል ዳእም ለልትበህል ህቱ ቱ። ኦቤ ሐዳር፣ አነ እግል ሃሽም አዜመ እት ከብጄ ጻብጥ እት አናኒ። ላኪን ህቱ ገበል ሰበት ከልኤኒ፣ በስ ህግየ ምስሉ እግል ወቅቱ ባትከ ህሌኩ በስ። ደሐን ግሩም፣ ምሽክለት ኢኮን። አሰናይ በስ እንተ ያኒ እግል ዕረ ዱሉይ ይሀሌከ ወእት ከብድከ ጻብጥ ይሀሌከ። አነ ህዬ እግል ሃሽም እንደ ግስኮ ኖሼ አፍህሞ ወእትሃገዩ። ኖሼ አፍህሞ በስ። ሰኒ ህሌኩም ኦቤ ሐዳር፣ እለ ሰኔት ተ ላኪን ሚ እብል መስለኩም? ኦሮተ ከከላጡ እንደ አምና ወበ ከላጡ እንደ አዕተረፈ ከእንደ ተዐሳ እግል ልትዓረ ሆ ወቅት ኢተአይቡነ። እዞም አበደን፣ አበደን፣ በታተን። ኩሉ ረእሱ ርኤከ፣ እግል ቀደብ ወክድ ሂበት፣ እግለ መትብእሳይ ሰኒ ኢኮን ወእግለ መትዓርያይ። ሐር ህዬ ጣየቡከ አነ መሻክል ናይ ውላጄ እንደ ይሐልል፣ መሻክል ናይ ብዕዳም እግል ሕለል ኢቀድር ኩሉ ረእሱ። ወምንመ እቀድር ህዬ ለአምነነ አለቡ። ለአምነነ አለቡ። ወላሂ መሻክል ዲ መሻክል ሰኒ ሚ ቱ፣ ላኪን ደሐን አነ በዲርመ ዕረ እምበል ሐዜ ዐልኮ፣ ዘየ ምሽክለት አለቡ። ግሩም፣ ግሩም ይበ። ያ ረቢ፣ እንሻላ መሻክል ይትሬ፣ መሻክል ይትሬ። አደ ልብ ዓቡ ወተዓረ ወጣየቡከ ኬን ቦሎሊ። መርሐባ፣ መርሐባ። አነ አደ ምሽዋር ብዬ ለግለ ብጻሕቱ። ወእንቱም ህዬ ረቢ ኼር ልህዴኩም እንሻላ። ደሐን፣ ደሐን፣ ረቢ ልስዴኩም። ልብ ዓቡ በስ፣ ልብ ዓቡ። ናም፣ ምሽክለት አለቡ፣ አብሽር እንሻላ። አነ እብራሂም ፍጉር አነ አላ ያ። እብ ገያዳትመ ተዓሬኮ ኢትስማዕ ብየ ሕዳር። አዘ በስ አነ እለ ሃሽም ገሌ እንደ መሀዝኮ ከግል አንድዶ ወግል አትሓርቆ ሀለ ግዲ። ወግል ወቅቱ ምን እለ እርድ በስ ግል አሪም ግዲቤ። አየ፣ እለ ለዋዲ ሀላ፣ አነ ዝሉም ክምሰል አነ በስ ግል አፍህም ሀለ ግዲ። አነ ወድ ፍጉራይ መትቃረማይ። ልክነ ወዴኒ። አነ ከም ሐውየ እንደ ሐስቦ፣ እግል እትዓረ ምስሉ እንደ ሐስብ፣ ኩሉ መሻክል ዲብዬ ደሉ ለለ፣ ምሽ? ደሐን፣ እግል ርኤኒ ቱ፣ እግል ርኤኒ ቱ በስ። ሃሽም፣ አ? ሃሽም ምን ገባከ? ሚ ቱ ዮም ሓርቅ መስል ሌካ? አይወ፣ ሓርቅ ለይኮ፣ ሓርቅ፣ ሓርቅ። እለ አዳም ረአይከ ገለ እንደ ተሐስብ እግሉ ተሐፍር እግልከ፣ ወአነ ይን ረአይከ ድግለ ወደ ቀዛፍ ደጊደ። አባይከ፣ አባይከ ሃሽም ሐውየ፣ ወንቱ ተሐርቀከ ገብእ? እሊ ሸይ ከሱግ ለፍተረ ዲብ ያለ። አነ ክምሰል ሐውየ እንደ ሐስቡ ወእግል እትዓረ ምስሉ ወኩሉ ቀለጥ ናዩ እንደ ህቱ፣ ህቱ ዲብ ግራይ ረአይከ ስመቼ ለትካፋለ። ወእዘ ሄኒ ለካልኣይ ገጽ ናይ ሃሽም ግለ ርእዩ። አላ ሃሽሚ፣ እንተ ዲመ መሳምሒን ንግባእ ትብል ዐልከ ማሚ። አዘ እሊ ኩሉ እንደ አዘምከ ምኑ፣ ህቱ ሕደጉ። ኖሱ እንደ ልብል ዐላ፣ እግል ልብጠርቱ። አይወ፣ መሳምሒን ንግባእ እብል ዐልኮ ወዜመ እብል። ላኪን ሐቆ አፍተረውትከ፣ ሐቆ ዲብ ሸረፍከ ተዐደው፣ ትበአስ ወርሕከ ተአተክረ ወሐቆ ሳምሕ ትብል መሰልመ ህሌት። በስ ሃሹሚ፣ ምን በአስ ፍታሕ ከም ይለ አምር። ወሐር ሄነ አነ ምን በዲር አምረካ ትትበአስ እንዲኮን፣ በስ እት ልብከ ይጸበጥኒ። ደሐን፣ ደሐን። በስ ክምሰላ መፍትሕ ለሎ ጠብላ ልበል። ዘይትሐለል ምሽክለት መ ለቡ፣ ደሐን ትበስ ዘይ ምን። ሃሹሚ። ዮም በሰን አባን በስ ሓረቅ። ስተይ። አትምኔ፣ እንቲ ወሰልማ ተዓሬክማ? አበደን፣ ግረ እለ ምስል ሰልማ ዕረ አለብና ወኼር። እብ ሰበተ ዛቱ ምስላ ገነት ልቡል አበአስኩ። ምስል ገነት የም አትማጸተክ። ህተ ከመ ተአሚራ መስንያት ሰልማተ። ከእግል ተትዓሬና እንዴ ትበ መጸተኒ። ወሐር ትምኔት ሕትኪ ቀላል መስለተኪ? አነ እግለ ተዓሪ ምስለ ሐቆ ገብአኮ፣ አወል ህተ እብ ቀለጠ ትእመን፣ ወስምሐ ትጥለብ ዲብ ቀደም መሳኒቼ ቤለ። እየ፣ ይኸው ረኡኩም ዶ? አለ ድቦት አለ። ወሐር ህዬ? ህተ ህዬ፣ ቀለጥ ናይኪ ሰበት በዝሕ፣ አወል እንተ ዐፎ ጥለቢ ምነ፣ ህተ ከፎ ዐፎ ትጠልብ ምንኪ ቴለኒ። ወአነ ህዬ፣ እግላመ ተማም ዐየርክዋ ወሰላም ረቢ በተኮ ምስለ። ትምኔት እኩይ ወዴኪ። ደለ ነቅሜኪ ምስሉ ሐቆ ትቃደብኪ፣ ሰኒ ኢኮን። ሐቆ ንየት ዕረ አለብኪ ህዬ፣ በደል ምስል ገነት ትትበአሲ፣ ይእተዓረ ምን ትብሎ ሐይሰ። እለ ሸራሪት ሰልማ፣ አዘ ምን ደሐዜት ተተስል ድቤለ? ወመን ግል እትከበታ? እትከበታ ወሰንሰፊላ እገልዕ ምና አነ። ኢፋልኪ ምን ሸር ወዐሊ፣ ግፌላ። ትትገፈልኪ ሸራሪት። እንደ ረአየ እዚ ምን ጀዲድ ተተስል ድቤለ። እሊ ላተ ሐብረ ደሐን ኢኮን። እት ቃኑን ግል እሽካየ ብየ በስ አነ። ኢፋልኪ። አዘ ላተ አብዝሐቱ። በስ ቀደም ቃኑን ዲብ አቡ ሕሴን ሽካየ በስ። ቃኑን ወሔሰ። ላኪን አባይ ሐዳርማ ልትከየድ። አወል እግሉ አስእል። ወሐረ ቃኑን እሸከበ። ላኪን እንቲ ትሻሁድ ሌኪ። በስ። ዲብ እሊ ናይ ዮም እትሳለ ላተ እሽድ እግልኪ። ለእግላ ተሐዜኪ ላኪን ረቢ ሀድር። እሙርቱ ሰልማ እግልሚ ከም ተተስል ድቤ እግል ሸር ወእግል በአስ ተተስል። ማ ሀላ እግልዬ ምስላ? ምን ሸር ወዐሊ ገድሐትኪ ሚ ቱ እሊ? ያ ሸር ሞሳ ተመጽኦ ሀለ። ሼኽ ሱግ፣ አነ ዐደድ እለ ትደመር ወትትቀጸብ አመስል ይዐልኮን። እንተ ሕጻን ፈዳብ፣ ዓቅል፣ ፋህም፣ ዕጉል መስል ቻልከ። እንተ ላኪን ሐምቅ ከምሰል እንተ እብ ፍዕል አርኤከኒ። አዜመ ዲብ ሰጃዐቼ ወዐገልዬ ኩሉ ኩሉ ሸክ ኢትውዴኒ። አነ ከም ሕዱጋም ክምሰል እበልስ ወከም ብኡሳም ክምሰል አትዓሬ ምን ለዐል አዳም እንተ ተአምረኒ ኢኮን በእስ ናዬ። እሎም ሕዱጋም ብኡሳም ትብሎም ሌከ እንደ እዘምከ ምኖም እለ ምሽክለትከ ወምሽክለት ሃሽም እግል ሐለል ምስል ሃሽም ተዓረብ ለከ ሌኮነ ምን ገብእ ሌከ? አነ ሃሽም እግል እትዓረ ምስሉ እብ ክሜል ከም ዶለተ ጀረብኮ። ህቱ ላኪን ሸረር ወመሻክል ወሰንረባሪብ ሐዘ ዲቤ ሰበት ሀላ። ህቱ እብ ገበዩ ወአነ እብ ገበዬ በስ እግለ ሓርሌ። አስክ ምቱ? አስክ ረቢ ኼር ለህድዮ ቤክ። እንታመ ረቢ ኼር ለህድየከ እንዲኮን ኼር ይሀላ እትከ ሼኽ ሱግ ወዲ። እንቱም ደሐን፣ ሬ፣ ሬ። ሸዶ ቤክሜ። እለ ዘህቱት ለእተስላላ። እግል መሻክል ወእግል ዕየር ለእተስላላ፣ እንዲኮ እግል ብዕደት ኢኮኒ አነ አምሮ። አበይ ከበትካሁ፣ አበይ ከበትካሁ። መን አመረ ሼኸ ሱግ ሑዬ፣ አነ ወእንተ ግንትበአስ ይዐለ እናኒ፣ ግንትዓረብነ እንደ ቤለ ለእተስል ትካመል ሀለ ኢኮን። ያኸ ሃሽም ምንዬ ወለዐል ለአምሩ አዳም አለቡኒ። ሃሽም እምበል እግል መሻክል ወሸር እግል ሐተ እትሱልቼ ሀለ። እሊ ተ ዜማ ራይ ደግም ሀላ። ሼኸ ሱግ፣ ሼኸ ሱግ፣ ሼኸ ሱግ። ረቢ ፍራህ፣ ሳክት ይትዓየሩ። አወል ከበቱ፣ ወሐር ሕመ ወሐምድ። ሬረ ክባተት ክምሰል አቤኮ እግሉ ርሳለት ካትበ ዲቤ። ርሳለት? ርሳለት ረአየ። ስምዓኒ፣ ምን ልብለካ አለ? ልብል አለ። እናስ አከር ለጸብጥ ወለ ልደመል ኢኮን። ሽቅል እናስ ሽቅል ከበተኒ ወስምዓኒ ልብለና አለ። ለሓዚ ሸርቱ ወለ ኢኮኒ ነዘዶ እስከ ሸዲ። አማንከ ሰበብት ሊ፣ ሓዚ ሰበብት ላኪን ደሐንቱ። አነ አቡ እሱሉ ብሰበት ሌኮ፣ ፍቱ አቡ ግል ታገዩ። ወእንተ ምን ለውሓል ወላ ሰበብ ምን ለሐዜካ፣ ህረ ምኑ በስ። ስከይ፣ ሰካይ ለአትፋግረካ። እንተ ተሐይሱ ንማመጣ ያቡካ። ንሕና ናባላ እንደ ሐሰብኮ እስክ ዮመቴ፣ ምነ ጋጾ ይሸነክ ወገበይ ይቃይር ምነ ሌኮ። አይዋ። እስክ ለገበት ገቢ። አይዋ። ደሐን ምሽክለት አለቡን። እዘ ዘምኖ ቤክ ሜል ደሐን አነ ሃሽም በስ ተሐቴሃ ትውዳቅትና ኢና። እዜ አነ ስፍሩ ይሌኮ። አይዋ። ኒጊስ ወምስል ንአፍጥር ለይሀተ እንደ አቴና። መርሐባ። ያላ። አና እለ እሲት አው ክርዕወ ምኒ አው ቃኑን ግል እሽከያት ድብ ቀደም ጁከ ከም መርጥ ተሰለት ዴግል ትትዓየረኒ። አነ ላኪን ርሕየ ከራዕኮ ምን። እተ እትሳል ላታ አብ ሕሴን፣ ከም ዶል እተሰለት ዲባ ወትምኔት ገፍላታ። አናማ እሽድ እግላ። ላኪን ልግለ ተሐዜ ዐለት ህየኒ፣ ረቢ ሀድልያ በስ። ያ ጀማዐት አልኬር፣ አናማ እለ ሃሽም በእሴኒ ወመሻክል ወሸረር ሐዛጅ ወኖሱ እግል ልዝበጣኒማ ጸበጣ። አነ ላኪን ክምሰል ለናዩ ሕኔት ጸበጥ ወመሻክል እወዴ እቤ ሬምኮ ምኑ። ኖሱ ምን ኩሉ ለተአኬ አነ ወቤክ ሜል ምስል ጉሱያም ዴብ ሕና ረሰይል ናይ መናዋያት ሞባይል ለእሉ ነድአ ዲቤ። አይ። ደሐን፣ ደሐንቱ። አዘ አነ ኩሉ ለህግያኩም ሳምዖ ህሌኩ። ወእሊ መሻክልኩም ህዬ ምን ሰልፍ በዲር ዳሊሁ ወሓፍዞ ዐልኩ። ወእባቱ ህዬ እስክ እላማ እግል ዕሬኩም በዳሪት ሊነሰእኮ እቡ ሰበብ ህቱቱ። አዘ እንተ ሃሽም ወሰልመ እሎም ጀማዐት ያኒ ምትበልሶ እቶም። እስከ ህደጎ ዲቦም። አወል ያ ጀማዐ፣ አወል ለቀለት ምን ሸገ ሱቅ ትላለ። አየ። ወለናዋ ወለተአተለ ወአከር ለጸብጣማ ቱቱ። እተ ናይ ርሳለት ለቤለየ ህኒ፣ አነ ርሳለት ናይ መናወያት ይለእኮ ዲቡ። አየ። አነ ለቤሉ ተዋደ ሐታ ትሉ ተለፎኒ ህሌ ዘመን ዘመን ቴክኖሎጂ ቱ ያ ጀማዐ። አነ ወእንተ በዳም ንተአተል ወንዳመል አፎ እንተ ትዋጅሀነ መሻክልነ ይንሐል ቤሉ። ወቅሩብ ህሌከ ምን ገብእ እግል ሓጀት ምህመት ጋር ምህም እበ ሐዜከ ህሌኮ ቤሉ ወለ ጋር ለምህም ለእግሉ ሐዜ ዐልኮ ህኒ። አነ ግሩሽ ብዝሔ ተረክብ ምነ ሸቅላት ናይ ደላለት ረከብኮ እብሉ። ወአነ መናወየት ይዐልኮ ዲአተል በስ ለርዝቅ ለገይል ሐለፉት ወለ ርሳለት ትል ሞባይል ለትረዋ ቀድረ። አብየ ሐዳር፣ አነ እሊ ድመል ወመትአታል መሸኮ ምኑ። ወከማህተ ቴለቱ ለከለጥ ከለጥ ክልኢትነ ዐለ። አነ ለእትሳልየ እግል መሻክል እንዴ ገብእ ወእግል ሸረር እግል ዕሬ ወዓፊ ምንዬ እግል ኢበለ እትስል ዲበ ዐልኮ። ወምን ኢተአምኑኒመ ሐቼ ዳፍአት ዐለት ምስልየ ለአምዕል ለሀ ሐቼ ዳፍአት ክትሰአሎ ትቀድሮ። አብ ሕሴን፣ አነ ቀደብ ተባዕኮ ወአከር ወመትአተሎት ሐሬኮ። ወምን ሰልፍ ለቀልጣኒት አናቱ ለዐልኮ። አዜ ሰልማ ወለቼ ሳምሒኒ። አነ በስ ሐልተ ዕፊት ምንከ አነ እንቴ ዓፊ ምንዬ። እለ ገብአት ምን ገብእ አናመ ያ ጀማዐት አልኬር እግል ሃሽም በስ ያኒ አነ ቀልጣን ዲ አነ ቀልጣን ዋዲ ሀልኩ። አነ እኪት ለሐስብ እዬ ሀላ ወመናወያት ወደ እግልዬ ሀላ እት እብል ህቱ እግል መካስብዬ ወእግል ሽቅልዬ እግልዬ እግል ልስዴ ለከትቡ ለዐለ ክቱብ ገአ ምን ገብእ ሃሽም አነ በስ ቀልጣን አነ ሳምሐኒ። በስ ማዕሌሽ። ረቢ ሳምሐከ። አልዓፉ ልላህ። ማሻአላ ወትባረከላ፣ ማሻአላ ወትባረከላ። አሰናይ ኬር ሐድሬኩም ወእት ልብኩም አቅበልኩም። አዘ ምን እለ ወኬን ለልትበህል ወለልትወሰክ አለቡ ኩሉ ረእሱ። አከር ወመትአታል ህዬ እግል በዕሉ ነሲእ ወኖሱ ለአከር ወለመትአታል እምብሎ ለህሌነ ሕማም ቱ። በዐል አከር ህዬ ሽቅሉ ኢሰፌ ወራሐት ናይ ደሚር ኢረክብ። ሓጥር ለልትበህል ህዬ ከለጡ እንደ ረፍዐ ዐፎ ለጠልብ ቱ እንዲኮን ለልትአተል ወለልትዳመል ወአከር ለጸብጥ ኢኮን። አዘ እንቱም ሕድ ዐፉ፣ ባረከላሁ ፊኩም። ሕድ ዐፉ፣ የላ። ቅነጾ። መርሐባ፣ መርሐባ። ቅነጾ። መርሐባ። አይዋ። አይዋ፣ ዕምርኩም ለጠወል። ጀዛኩም አላሁ ኸይር። ሃ፣ እንተንመ ሕድ ዐፊ፣ ዐፊኒ ቤለ፣ ሕድ ዐፊያ። ሳምሕኮኪ ወረቢ ልሳምሐኪ። አይዋ። ባረከላሁ ፊኩም። ረቢ ምራድኩም እሰኔት ለህበኩም ኢንሻአላህ።